ສຳລັບຄົນໄທແລ້ວມອງເລື່ອງນີ້ເປັນເລື່ອງລາວທຳມະດາ, ແຕ່ຄົນລາວກັບສຸດປະທັບໃຈ. ນັ້ນຄືເລື່ອງໃດ? ໄປຮັບຊົມຄລິບວິດີໂອພ້ອມໆກັນ. พี่ๆ ครับ พอดีผมล้มต้นไม้แล้วเห็นคุณตาแกมาเลื่อยไม้นะครับ เดี๋ยวจะถามแกดูว่าแกจะเอาใช่ไหมครับ เดี๋ยวผมจะตักให้ เดี๋ยวจะลองถามดูนะครับ พอดีผมเพิ่งเห็นเมื่อกี้นี่ครับ หันมาเห็นพอดี ว่า สิเอาไม้บ่ สิเอาไปเฮ็ดอีหยัง สิเอาไปจั่งใดบัดนี้ สิเอาไปจั่งใด เจ้าสิเอาไปทางใด มันคือ เดี๋ยวผมสิตักไปไว้พุ้นให้ เดี๋ยวผมสิตักขึ้นไปไว้พุ้นให้เด้อ เออ จั่งค่อยเอาง่าย ເດີໂຕນແລ້ວຄັບ ຜູ້ເຖົ້າ ຕັກຂຶ້ນໃຫ້ເພິ່ນກ່ອນຄັບ ມັນຢູ່ໃນຫຼຸບພຸ້ນເນາະ ເທິງເຮົາກໍຊິຖົມດິນ ຢ້ານເພິ່ນເປັນລົມເປັນແລ້ງ ເຮົາຊິຖົມດິນໄປເລື້ອຍ ເພິ່ນຊິເອົາບໍ່ທັນ ຜົມກໍຫັນມາເຫັນຄັບ ຖ້າເຮັດວຽກຢູ່ຫັ້ນ ເຮົາກໍເຫັນລາວນີ້ລະ ເລີຍຕັກຂຶ້ນໄປໃຫ້ເພິ່ນກ່ອນ ເຮືອນເພິ່ນຢູ່ຝັ່ງທາງພຸ້ນລະຄັບພີ່ນ້ອງ ມັນເປັນຕົ້ນໄມ້ແຫ້ງຫັ້ນນະ ຜົມກໍເລີຍເອົາລົງ ນີ້ລະຄັບ ຊຸມເຮົາກໍບໍ່ໄດ້ສ້າງແຕ່ຄວາມອັນນັ້ນດອກ ເລັກໆນ້ອຍໆຄັບ. บิ๊กสายจุก ທີມງານບອດສຶກຄັບ. ຊິເອົາຂຶ້ນໄວ້ເທິງໆໃຫ້ເພິ່ນນະຄັບ ດຽວດິນຊິຖົມຂອງເພິ່ນກ່ອນ ຄອກງົວເພິ່ນຢູ່ທາງພຸ້ນລະຄັບພີ່ນ້ອງ ໂອເຄຄັບ ເອົາໄປໃຫ້ຄຸນຕາກ່ອນນະຄັບ ນີ້ຄັບ ເອົາມາໃຫ້ຄຸນຕາ ເຖິງຕົງນີ້ເລີຍນະຄັບ ບ້ານລາວຢູ່ຫັ້ນນະຄັບພີ່ນ້ອງ ເຫັນບໍ່? ບໍ່ແມ່ນບ້ານລາວດອກ ຄອກງົວລາວ ລາວລ້ຽງງົວຢູ່ນີ້ຄັບ ໂອເຄຄັບ. ເປັນຈັ່ງໃດທ່ານຜູ້ຊົມ ຫຼັງຈາກຮັບຊົມຄລິບວິດີໂອໄປແລ້ວ ນີ້ຄືຄລິບວິດີໂອເລື່ອງລາວທີ່ວ່າສຸດແສນທຳມະດາຂອງຄົນໄທ. ສຳລັບຄົນໄທມາເຫັນຄລິບວິດີໂອນີ້ ທ່ານຜູ້ຊົມກໍບອກວ່າ ໂອ້ ເປັນເລື່ອງລາວປົກກະຕິຢູ່ແລ້ວນະ ຄົນໄທກໍຊ່ວຍເຫຼືອກັນແບບນີ້ແຫຼະ ນ້ຳໃຈນີ້. ອັນນີ້ນະ ເປັນເລື່ອງທຳມະດາສຳລັບຄົນໄທນະທ່ານຜູ້ຊົມ. ແຕ່ສຳລັບທິດແສງ ແລະ ກັບຄົນລາວ ແລະ ກັບປະເທດອື່ນໆແລ້ວ ມອງເບິ່ງແລ້ວ ໂອ້ໂຫ ສຸດປະທັບໃຈ ຍົກໂປ້ ແຖມກ້ອຍ ຕົບມືຊົມເຊີຍກັນເລີຍທີດຽວ ກົດໄລ້ກົດແຊກັນເລີຍທີດຽວ. ຄລິບນີ້ເປັນພາບ ເປັນຄລິບ ເປັນວິດີໂອທີ່ວ່າສະແດງເລື່ອງລາວນ້ຳໃຈໄດ້ດີຫຼາຍເນາະ. ກໍມີຄຸນຕາທ່ານໜຶ່ງທ່ານຜູ້ຊົມ ດັ່ງທ່ານຜູ້ຊົມຮັບຊົມໃນຄລິບວິດີໂອເນາະ ແບບເພິ່ນຖົມດິນບໍເນາະ ຈົກດິນແຄ່ນັ້ນເນາະ ແລ້ວກໍລົ້ມຕົ້ນໄມ້ຫັດລົງເນາະ. ຄຸນຕາເພິ່ນຢູ່ເຂດໃກ້ຄຽງເນາະ ເພິ່ນເຫັນເນາະ ກໍເລີຍມາເລື່ອຍເອົາເນາະ ມາຕັດເອົາ ເພື່ອໄປທຳເຮັດຟືນນັ້ນເອງ. ແຕ່ເມື່ອໂຊເຟີເນາະ ລົດຈົກ ລົດແມັກໂຄນີ້ໄດ້ເຫັນ ແລ້ວກໍຖາມວ່າ ໂອ້ ຈະເອົາໄປເຮັດຫຍັງ? ເຮັດຟືນເນາະ ກໍລົມກັນ ທັກທາຍກັນເນາະ. ແລະ ຄົນຂັບລົດແມັກໂຄ ລົດຈົກຫັ້ນທ່ານຜູ້ຊົມ ຕາທີ່ແບກຟືນໄປຫັ້ນ ມັນໄກເນາະ ແລ້ວກໍເຮົາຖົມດິນແລ້ວມັນສູງເນາະ ເອົາໄປລຳບາກ. ເພິ່ນກໍເລີຍອາສາທ່ານຜູ້ຊົມເນາະ ເອົາລົດແມັກໂຄ ລົດຈົກຫັ້ນ ຈົກດິນ ຈົກຟືນເນາະ ຍ້າຍມາເນາະ ແລ້ວກໍມາວາງໄວ້ບ່ອນຕໍ່ໜ້າບ້ານລາວເລີຍເນາະ ລາວກໍຕັດ ແລ້ວກໍເລື່ອຍໄປສະດວກສະບາຍ. ໂອ້ ຊ່າງເປັນພາບ ຊ່າງເປັນຄລິບນ້ຳໃຈຄົນໄທທີ່ວ່າຊ່ວຍເຫຼືອກັນ ຊ່າງອົບອຸ່ນເນາະ. ຢ່າວ່າຈັ່ງຊັ້ນຈັ່ງຊີ້ເດີທ່ານຜູ້ຊົມເດີ ທີ່ແສງເຮັດຄລິບວິດີໂອນີ້ນະ ເມືອງໄທນະ ເຂົາມອງເລື່ອງລາວກັບການຊ່ວຍເຫຼືອກັນເປັນເລື່ອງລາວທຳມະດາໄປແລ້ວທ່ານຜູ້ຊົມນະ. ຄຸນບໍ່ເຊື່ອ ຄຸນລອງໄປດູເນາະ ເມືອງໄທ ປະເທດໄທເນາະ ເລື່ອງນ້ຳໃຈ ຫຼືຄຸນໄປລອງຄົ້ນຫາກໍໄດ້ ນ້ຳໃຈຄົນໄທຊ່ວຍຄົນໄທດ້ວຍກັນ ຫຼືນ້ຳໃຈຄົນໄທຊ່ວຍຕ່າງຊາດ ຫຼືຄົນໄທຊ່ວຍລາວກໍໄດ້ເນາະ. ຄອມເມັນໃນແພລດຟອມຕ່າງໆ ແລ້ວຄຸນຈະເຫັນເນາະ ວ່ານ້ຳໃຈນີ້ລົ້ນເຫຼືອຈິງໆນະ ມັນຢູ່ໃນຈິດສຳນຶກ ມັນຢູ່ໃນສາຍເລືອດເນາະ DNA ຂອງຄົນໄທທຸກຄົນ ມາແຕ່ພຸ້ນແຫຼະ ດຶກດຳບັນແຕ່ຍາວນານຫັ້ນແຫຼະເນາະ ການຊ່ວຍເຫຼືອເຊິ່ງກັນແລະກັນນີ້ ມັນເປັນເລື່ອງລາວປົກກະຕິໄປແລ້ວສຳລັບຄົນໄທ ທີ່ແສງວ່າເປັນແບບນັ້ນເນາະ ເພາະເຂົາເຈົ້າຊ່ວຍເຫຼືອກັນແລະກັນນີ້ເປັນເລື່ອງລາວປົກກະຕິ ເຈົ້າແບ່ງຂ້ອຍ ຂ້ອຍແບ່ງເຈົ້າເນາະ. ຊ່າງເປັນເມືອງທີ່ໜ້າຢູ່ ເປັນເມືອງທີ່ອົບອຸ່ນນະ ເມືອງໄທ. ແຕ່ກັບມາສຳລັບຄົນລາວໄດ້ເຫັນຄລິບນີ້ ຫຼື ຄົນຕ່າງຊາດຕ່າງປະເທດໄດ້ເຫັນ ປາດໂທ້ ຊ່າງເປັນພາບເປັນຄລິບນ້ຳໃຈທີ່ຫາໄດ້ຍາກເນາະ ເພາະວ່າບາງປະເທດນີ້ເຂົາເຈົ້າໄມ່ສົນແຄໄມ່ດູແລກັນເລີຍທ່ານຜູ້ຊົມ ກໍຄືໄມ່ສົນເລີຍນະ. ຫາກວ່າເປັນປະເທດອື່ນກໍຄື ຄຸນຕາຕ້ອງໄດ້ແບກຟືນຈາກຕົງນັ້ນໄປຈຸດອື່ນຢ່າງແນ່ນອນເນາະ. ແລ້ວກໍເຫດການອື່ນໆນີ້ເຂົາເຈົ້າໄມ່ສົນໃຈໃຍດີກັນ ແຕ່ເມືອງໄທໄມ່ໃຊ່ແບບນັ້ນເນາະ ດູແລກັນ ຮັກກັນ. ໄປຮັບຊົມອີກໜຶ່ງຄລິບວິດີໂອນຳກັນ. ອັນນີ້ກໍເປັນອີກໜຶ່ງພາບ ອີກໜຶ່ງຄລິບວິດີໂອທີ່ວ່າສຸດແສນທຳມະດາຂອງຄົນໄທປະເທດໄທ ນັ້ນກໍຄືປະຊາຊົນແນວຫຼັງທີ່ວ່າອຸດໜູນແນວໜ້າ ຊ່ວຍໃຫ້ກຳລັງໃຈແນວໜ້າ ວ່າຈະເປັນເຂົ້າປາອາຫານ ເຄື່ອງຂອງເຄື່ອງໃຊ້ ໃຫ້ກຳລັງໃຈ ຫຼື ຫ້າງຮ້ານທີ່ວ່າກິນຟຣີຕະຫຼອດປີເນາະ. ເພາະທີ່ແສງກໍເຮັດຄລິບກ່ຽວກັບແນວຫຼັກນີ້ ຊ່ວຍແນວໜ້າໃນປີຜ່ານມາ ນັ້ນກໍຄືຕາມແນວຊາຍແດນທີ່ມີການປະທະກັບຂະເໝນ. ທຸກຄົນເຫັນບໍ່ວ່າເກີດຫຍັງຂຶ້ນເນາະ? ແນວຫຼັງໄມ່ນອນນິ່ງດູດາຍ ແຫ່ກັນຂຶ້ນໄປເນາະ ຕາມຊາຍແດນເລີຍ ໄປເຮັດໂຮງທານໃຫ້ກັບທະຫານ ອຸດໜູນແບບເຕັມກຳລັງນະ. ອັນນີ້ກໍເປັນໜຶ່ງພາບ ໜຶ່ງຄລິບວິດີໂອ ທີ່ວ່າສຸດແສນທຳມະດາຂອງເມືອງໄທເນາະ ກໍຄືເຂົາເຈົ້ານີ້ດູແລກັນໄດ້ທົ່ວເຖິງຈິງໆ ໂດຍສະເພາະແມ່ນທະຫານເນາະ ຊາຍແດນຂອງປະເທດໄທນີ້ ໂອ້ໂຫ ດູແລກັນດີສຸດເນາະ ແລະ ແນວໜ້າທ່ານຜູ້ຊົມເນາະ ເພາະວ່າການປົກປ້ອງແຜ່ນດິນໄທເພື່ອປະເທດໄທເມືອງໄທນີ້ນະ ແນວໜ້າເນາະ ທະຫານຜູ້ກ້າເນາະ ກໍສະຫຼະຊີບເນາະ ຂໍສະດຸດີເນາະ ກັບຜູ້ທີ່ວ່າພິລະອາຫານເນາະ ວີລະບຸລຸດຂອງຄົນໄທເນາະ ສະຫຼະຊີບເນາະ ເພື່ອປົກປ້ອງແຜ່ນດິນໄທເນາະ ໃນການສູ້ກັບສັດຕູເນາະ ທີ່ມາຮຸກຮານແຜ່ນດິນໃນປີຜ່ານມາຫັ້ນເນາະ ທ່ານຜູ້ຊົມເນາະ. ອັນນີ້ຄືແນວໜ້າ ທຳເພື່ອປະຊາຊົນເມືອງໄທ ທຳເພື່ອແຜ່ນດິນໄທແບບສຸດຊີວິດຈິງໆເນາະ ໄມ່ເສຍດາຍຊີວິດເນາະ ຂໍແຄ່ແຜ່ນດິນໄທປອດໄພຈາກສັດຕູທີ່ມາຮຸກຮານ. ແລະ ແນວຫຼັງທ່ານຜູ້ຊົມຮູ້ບໍ່ວ່າເປັນຈັ່ງໃດ? ແນວຫຼັງທ່ານຜູ້ຊົມ ຫອບເຂົ້າປາອາຫານ ເຄື່ອງຂອງ ເຄື່ອງກິນ ເຄື່ອງໃຊ້ເນາະ ເຄື່ອງນຸ່ງ ແບບເກືອບທຸກຢ່າງນະທ່ານຜູ້ຊົມນະ ເພື່ອນຳໄປສົ່ງເຖິງຊາຍແດນ. ເຖິງວ່າຊາຍແດນຫັ້ນຈະຂຶ້ນພູລົງເຂົາ ຈະຫ່າງໄກແຄ່ໃດກໍແລ້ວແຕ່ ແນວຫຼັງກໍເປັນອີກໜຶ່ງຊັບພອດ ແຮງກຳລັງໃຈໃຫ້ກັບແນວໜ້າໄດ້ດີແຮງເນາະ. ແນວໜ້າກໍປົກປ້ອງແນວຫຼັງສຸດຊີວິດ. ບາງຄົນຈະວ່າ ໂອ້ ການທີ່ວ່າແນວຫຼັງຊ່ວຍແນວໜ້າ ຊ່ວຍໃນຊ່ວງທີ່ເປັນກະແສແຄ່ນັ້ນ ຢາກອອກໜ້າແຄ່ນັ້ນ ໄມ່ໃຊ່ນະ. ອັນນີ້ເນາະ ທ່ານຜູ້ຊົມ ໃນເຫດການນີ້ ໃນຄລິບວິດີໂອນີ້ເຫັນບໍ່? ແນວຫຼັງທ່ານນີ້ ທ່ານຜູ້ຊົມນີ້ ຊ່ວຍທະຫານມານີ້ ໂອ້ ນັບໄມ່ຖ້ວນນະ ກໍຄືຊ່ວຍຕະຫຼອດມາເນາະ ເນື່ອງໃນໂອກາດຕ່າງໆເນາະ ໃນການປະຈຳແນວຊາຍແດນບໍເນາະ ໃນເມື່ອມີເຫດການພິເສດເນາະ ຫຼືແມ້ວັນທຳມະດາທົ່ວໄປ ກໍຍັງຄົງຊັບພອດແນວໜ້າເນາະ. ທ່ານຜູ້ຊົມຄົງໄມ່ເຫັນອອກກ້ອງເສີຍໆເນາະ ບາງທີກໍຫຼາຍຄລິບທີ່ໄມ່ພາດອອກກ້ອງນັ້ນເອງເນາະ ກໍມີເນາະ. ແຕ່ວ່າທ່ານຜູ້ຊົມໄດ້ເຫັນໃນກ້ອງນີ້ກໍອາດຈະມີຈຳນວນໜ້ອຍເນາະ ເພາະສ່ວນຫຼາຍແລ້ວຄົນໄທໃນການຊ່ວຍເຫຼືອກັນ ສະພານບຸນ ຜູ້ໃຫຍ່ໃຈບຸນບາງຄົນນີ້ໄມ່ຢາກອອກກ້ອງເນາະ ແບບຊ່ວຍເຫຼືອແບບມິບໆ ເອີ້ນວ່າປິດທອງຫຼັງພະກໍມີເຍອະໃນເມືອງໄທ ປະເທດໄທ. Let's go ໄປຮັບຊົມມຸມມອງຕ່າງຊາດຕ່າງປະເທດພ້ອມໆກັນ. หลายอย่างที่คนไทยคิดว่าเป็นเรื่องธรรมดา แต่สำหรับคนเยอรมันคือความหรูหรา แต่ผมไม่ได้พูดถึงทะเลและอากาศนะครับ อย่างแรก การออกไปกินข้าว ທີ່ໄທ ຖ້າຂີ້ກຽດທຳອາຫານ ກໍອອກໄປກິນຂ້າງນອກໄດ້ງ່າຍໆ ແຕ່ທີ່ເຢຍລະມັນ ຖ້າທຳແບບນີ້ບ່ອຍໆ ເງິນເດືອນຫາຍຄັບ. ຢ່າງທີສອງ ການບໍລິການ ນວດ ຊັກຜ້າ ທຳຜົມ ສັ່ງອາຫານ ທີ່ໄທ ຫຼາຍຢ່າງຄືເລື່ອງປົກກະຕິມາກຄັບ ແຕ່ທີ່ເຢຍລະມັນ ຫຼາຍຢ່າງຕ້ອງຄິດກ່ອນວ່າ ຈຳເປັນຈິງຫຼືເປົ່າ ເງິນພໍໄໝ? ແລະ ສິ່ງທີ່ຜົມຄິດເຖິງທຸກຄັ້ງທີ່ກັບໄປເຢຍລະມັນຄື ຄວາມສະດວກ. ຫິວຕອນດຶກ ຢາກຊື້ອະໄລເລັວໆ ຢາກສັ່ງອາຫານ ທີ່ໄທມັນງ່າຍມາກ. ຄົນໄທອາດໄມ່ຮູ້ສຶກວ່າມັນພິເສດ ເພາະເຈີທຸກວັນ ແຕ່ພໍກັບໄປຢູ່ເຢຍລະມັນ ຜົມຈຶ່ງຮູ້ວ່າປະເທດໄທມີ. ແມ້ແຕ່ຕ່າງຊາດຕ່າງປະເທດເນາະ ກໍເຫັນດີກັບທິດແສງເນາະ ເພິ່ນວ່າເປັນເລື່ອງລາວທີ່ສຸດແສນທຳມະດາຂອງເມືອງໄທນີ້ ເພາະວ່າປະເທດໄທມັນແບບເປັນເລື່ອງລາວແບບນີ້ມາດົນນານແສນນານ ແລ້ວກະຢູ່ກັບຄວາມຈະເລີນ ຢູ່ກັບຄວາມສີວິໄລ ຢູ່ກັບຄວາມສະດວກສະບາຍ ແບບມັນຊິນເຄີຍແລ້ວນະ. ສຳລັບຄົນໄທນີ້ມອງເຫັນວ່າເລື່ອງລາວແບບນີ້ເປັນເລື່ອງລາວທຳມະດາໄປແລ້ວທ່ານຜູ້ຊົມ. ແຕ່ກັບທິດແສງ ແຕ່ກັບຄົນລາວ ຫຼືແຕ່ກັບຕ່າງຊາດຕ່າງປະເທດ ໄດ້ເຫັນແບບນີ້ຄືວ່າ ໂອ້ໂຫ ໄມ່ໃຊ່ເລື່ອງລາວທຳມະດານະ ເປັນເລື່ອງລາວທີ່ວ່າສຸດດີ ສຸດ very good ແບບເລື່ອງລາວທີ່ວ່າສຸດປະທັບໃຈເລີຍແຫຼະເນາະ ທີ່ໄດ້ເຫັນເລື່ອງລາວແບບນີ້ນັ້ນເອງເນາະ. ແມ້ແຕ່ຕ່າງຊາດຕ່າງປະເທດເຂົາເຈົ້າກໍມອງວ່າເປັນເລື່ອງລາວສຸດແສນປະທັບໃຈ ທີ່ຫາດູໄດ້ຍາກ ເພາະວ່າຕ່າງຊາດຕ່າງປະເທດນີ້ຫາໄມ່ໄດ້ ຫາໄມ່ມີແບບນີ້ ຄືກັບຕ່າງຊາດຕ່າງປະເທດເພິ່ນພູດນັ້ນເອງນະຄັບ. ແລະ ຄລິບວິດີໂອນີ້ ທິດແສງຂໍຈົບຄລິບລົງພຽງເທົ່ານີ້ ພົບກັນໃນຄລິບວິດີໂອໜ້າ. ສຳລັບຄລິບນີ້ຂໍກ່າວຄຳວ່າ ສະບາຍດີ ສະຫວັດດີຄັບ.